ଆମର ବାଇଗଣଟା ଗୋଟେ ସାଇଡ୍ ହେଇଯାଇଛି, ଆଉ ଏବେ ଆମେ ପାଣି ପକେଇବା। ଆଉ ଏଠି ଦେଖିପାରୁଥିବେ, ବହୁତ ଗୁଡ଼ା ଆମର ହେଇଛି ବାଇଗଣ, ଆଉ କେତେ ସୁନ୍ଦର ଦେଖାଯାଉଛି ଦେଖିପାରୁଥିବେ। ବିନା ତେଲର ବାଇଗଣ ଭଜା ହେଇଛି, ଜମା ବି ଜଣା ପଡୁନାହିଁ। ଆଉ ଦେଖିପାରୁଥିବେ, ପାଣିରେ କେତେ ସୁନ୍ଦର ବାଇଗଣଟା ଭାଜି ଯାଇଛି ଆମର। ହଁ, ପୁରା ମାନେ ସିଝି ଯାଇଛି ବାଇଗଣ, ଆଉ ଭଲସେ ପୁରା ସିଝିଛି ଦେଖିପାରୁଥିବେ, ଏମିତି ଅଣ ହେଇଯାଉଛି ପୁରା। ତ ସକାଳୁ ସକାଳୁ ଆମର ଏଠି ଗୋଟେ କଦଳୀ ଗଛ ନା ଉଠି ପଡିଛି ଦେଖିପାରୁଥିବେ, ମାନେ ପୁରା ଭାଙ୍ଗି ଯାଇଛି, ନୁହେଁ ନା? ବର୍ଷା ଏକା କିଛି ନାହିଁ, ତଥାପି ଗଛଟା ଭାଙ୍ଗିଗଲା। କଦଳୀ ଗଛଟା ନା ଉଠିକି ଥିଲା ପୁରା, ପୁରା ଭାଙ୍ଗିଗଲା। ପାକଳ ହେଇନାହିଁ କଦଳୀ। ଏଠି କିସ କରୁଛ? ଏଠି ବର୍ଷା ଯୋଗୁରୁ ମାନେ ମୂଳ ଗୁଡାକ ଦେଖାଯାଇଥିଲା। ପୁଦିନା ଗଛର। ହଁ, ଏଠି ମାଟି ଦେଇଦେଇଛି, ତେଣୁ ଭଲସେ ପୁରା ଚେରଟା ଲାଗିଯିବ। ଏ କଦଳୀ ଗଛଟା କାଟି ନେବା, ମାନେ କଦଳୀଟା କାଟି ନେବା। କଷି ନେଇଛି କଦଳୀ। ତ ଏଠି ଦେଖିପାରୁଥିବେ କଷି କଦଳୀ, ଆଉ ଦିଦି କାଟି ନେବ। କାଟି ପାରିବୁ ଯେ? ଗଛ କାଟୁଛୁ କେନିକି? ଗଛଟା ଟିକେ କାଟି ଦିଅନ୍ତି, ମାନେ କଦଳୀ କାଟିଲା ପରେ। ତ ଦେଖିପାରୁଥିବେ, ପୁରା ସରୁ ସରୁ କଦଳୀ ହେଇଛି। ଏଇଟା କିସ ହବ? ତରକାରୀ ଖାଲି ରାନ୍ଧା ହବ। କଷ ପଡ଼ିଯାଇଛି। ଗଛଟା କାଟି ଦିଅ। ଭାଙ୍ଗିଗଲା। ଏଇଟା ଦିଦି ତରକାରୀ ରାନ୍ଧା କଦଳୀ ନା ପାଚିଲା କଦଳୀ? ଏଇଟା ପାଚିଗଲେ ଯେ ଖିଆ ହୁଏ ସେଇ କଦଳୀଟା। ଆଉ କଷ ଟିକେ ପଡ଼ିଗଲା ହାତରୁ, ସେ ଯୋଗୁରୁ ଧୋଇ ଆସେ। ତ ଦେଖିପାରୁଥିବେ କେତେ ବଡ଼ କଦଳୀ କାନ୍ଧି। Hey guys, good morning, welcome to my new vlog. ତ ଆମେ ଭାଇ ଭଉଣୀ ଆସିଛୁ ପୁଣି ଥରେ ଏକ ନୂଆ ଭ୍ଲଗ୍‌ରେ। ତ ଆଜି ଦିଦି ଘରେ ବନେଇବ ବିନା ତେଲରେ ବାଇଗଣ ଭଜା। ଆପଣମାନେ ଜାଣିଥିବେ, ତେଲ ନଦେଲେ ବାଇଗଣ ଭଜା ଜମା ବି ହୁଏନି। ଆଉ ପଖାଳ ସହିତ ତ ବହୁତ ଭଲ ଲାଗେ ବାଇଗଣ ଭଜା, କିନ୍ତୁ ଆଜି ଆମେ ବିନା ତେଲରେ ଭାଜିବା ବାଇଗଣ, ଆଉ ବହୁତ ସୁନ୍ଦର ଲାଗିବ। ତ ଚାଲନ୍ତୁ, ବେଶୀ ଡେରି ନ କରି ଘରେ ବନେଇବା ବିନା ତେଲରେ ବାଇଗଣ ଭଜା। ଆଉ ଏଠି ତ କଦଳୀ କାନ୍ଧି, ଏଟା ଆମକୁ ଉଠି ନେଇ ଘର ଭିତରେ ରଖିତେ ହେବ। ଖରା ହେଇଥିଲେ ଖରାରେ ରଖା ହେଇଥାନ୍ତା ନା? ହଁ। ପାଚି ଯାଇଥାନ୍ତା। ତ ଏଇ ଘରେ ରଖିଦେବା, ଦେନ୍ ଆରାମସେ ରହିଯିବ। ଏଇଠି ରଖିଦେବୁନୁ। ତ ଏଇଠି ମୁଁ ବିନା ତେଲର ବାଇଗଣଟା ଭାଜିବା ପାଇଁ ମୁଁ ଦିଟା ବାଇଗଣ ନେଇଛି। ଆପଣ ଚାହିଁଲେ ମନ ଇଚ୍ଛା କି ମାନେ କେଜେ 2 କେଜି ନେଇପାରିବେ, କାରଣ ଏଠି ବିନା ତେଲରେ ଭାଜା ଯାଉଛି ବାଇଗଣ। ମନ ଇଚ୍ଛା କି ଯେତେ ନେଇକି ଭାଜି ପାରିବେ। ଏଠି ଫାଷ୍ଟ ମୁଁ ବାଇଗଣଟା କାଟି ନଉଛି, ଆଉ ପୁରା ନରମ ବାଇଗଣ ଏଟା। ଏମିତି ପୁରା ଗୁଲ ଗୁଲ କରିକି କାଟି ନଉଛି, ଟିକେ ମୋଟା ରଖିକି। ତ ଦିଦି ଏଠି ଦିଟା ବାଇଗଣ ନେଇଛି, ତ ଆପଣ ଚାହିଁଲେ ଯେତେ ପାରିବେ ବାଇଗଣ ନେଇପାରିବେ। ହଁ। କାରଣ ତେଲ ଯେହେତୁ ଖର୍ଚ୍ଚ ହେବ ନାହିଁ, ଯେତେ ପାରିବେ ବାଇଗଣ ନେଇକି ଭାଜି ପାରିବେ। ଆଉ ଏ ବିନା ତେଲର ବାଇଗଣ ଭଜା ପୁରା ମାନେ ତେଲରେ ଭାଜିଥିବା ବାଇଗଣ ଭଜା ପରି ଦେଖାଯିବ, ଠିକ ଅଛି? ହଁ, ଜମା ବି ଜଣା ପଡିବନି ଯେ ବାଇଗଣଟା ଆମେ ବିନା ତେଲରେ ଭାଜିଛେ। ଆଉ ସାଙ୍ଗେ ସାଙ୍ଗେ କାଟିକି ମୁଁ ଏଠି ପାଣିରେ ପକେଇ ଦଉଛି, ଦେନ୍ ବାଇଗଣଟା କଳା ପଡିବନି। ତ ଦେଖିପାରୁଥିବେ, ଏମିତି ଗୁଲ ଗୁଲ କରି ବାଇଗଣଟା କାଟି ନେବେ, ଠିକ ଅଛି? ହଁ। ଆଉ ଟିକେ ଖାଲି ବାଇଗଣଟା ମୋଟା ରହିବ ନା? ହଁ, ମୋଟା ଟିକେ ରହିବ। ଆଉ ଏଇ ବିନା ତେଲର ବାଇଗଣ ମୁଁ ଆଜି ଫାଷ୍ଟ ଟାଇମ୍ ନୁହେଁ, ମାନେ ପ୍ରାୟତଃ ଭାଜିଛି, ପାଞ୍ଚ ଛଅ ଥର ଭାଜିଛି, ଆଉ ବହୁତ ସୁନ୍ଦର ଟେଷ୍ଟ ସମସ୍ତଙ୍କୁ ଲାଗିଛି। ତ ଯୋଉଦିନ ତେଲ ଆମ ଘରେ ରୁହେନି, ମୁଁ ଆରାମସେ ମାନେ ଯଦି ବାଇଗଣ ଥିବ ଆରାମସେ ଭାଜିକି ଆମେ ପଖାଳ ଖାଉ ସକାଳେ। ଚିନ୍ତା ଜମା ବି ରୁହେନି ଯେ ତେଲ ନାହିଁ ଆଜି, ଏ ବାଇଗଣ ଭାଜିକି ଖାଇପାରିବାନି। ତ ଏଠି ଦେଖିପାରୁଥିବେ, ଦିଦି ବଡ ବଡ ବାଇଗଣ ଦିଟା କାଟି ନେଇଛି। ଆଉ ଏଠି ଦେଖିପାରୁଥିବେ, ବହୁତ ଗୁଡ଼ା ଆମର ହେଇଛି ବାଇଗଣ। ତ ଏଇଠି ଦେଖିପାରୁଥିବେ, ମୁଁ ସବୁ ବାଇଗଣ କାଟିକି ମାନେ ପାଣିରେ ଧୋଇ ଦେଇଥିଲି, ଆଉ ଦେଖିପାରୁଥିବେ କେତେ ସୁନ୍ଦର ପୁରା ସଫା ଦିଶୁଛି ବାଇଗଣଟା। ମାନେ କାଟିକି ସାଙ୍ଗେ ସାଙ୍ଗେ ବାଇଗଣଟା ପାଣିରେ ପକେଇଦେଲେ ମାନେ କଳା ପଡ଼ିବନି। ତ ଏଇଠି ଆମକୁ ଗୋଟେ ଗୁଣ୍ଡ ମସଲା ରେଡି କରିବା ପାଇଁ ପଡ଼ିବ ବାଇଗଣଟା ଭାଜିବା ପାଇଁକି। ଆଉ ଦେଖିପାରୁଥିବେ, ଏଇଠି ବେସନ ନେଇ ନେଇଛି ଅଳ୍ପ ଟିକେ। ଆପଣ ଚାହିଁଲେ ମାନେ ଅଧିକା ଯଦି ବାଇଗଣ ଭାଜୁଛନ୍ତି, ମାନେ ଅଧିକା ବେସନଟା ନେଇପାରିବେ। ବେସନ ଦରକାର ନା ଆମକୁ? ହଁ, ଆଉ ଏଠି ନେଇ ନେଇଛି କର୍ଣ୍ଣଫ୍ଲାୱାର। ଆଉ ଏଥିରେ ପକେଇଦେବା ଅଳ୍ପ ଟିକେ ହଳଦୀ ଗୁଣ୍ଡ, ଆଉ ଅଳ୍ପ ଟିକେ ଲଙ୍କା ଗୁଣ୍ଡ, ଆଉ ଦେଇଦେବା ଲୁଣ ଅଳ୍ପ ଟିକେ। ତ ଏବେ ଏଇ ଗୁଣ୍ଡ ମସଲା ସହିତ କର୍ଣ୍ଣଫ୍ଲାୱାର ଆଉ ବେସନଟା ଆମେ ଭଲ ଭାବରେ ଟିକେ ଗୋଳି ନେବା। ତ ଏବେ ଆମେ ବାଇଗଣଟା ଦି ସାଇଡର ଗୁଣ୍ଡ ମସଲାରେ ବୁଡ଼ି ନେବା। ତ ଏମିତି ଦେଖିପାରୁଥିବେ, ମସଲାଟା ବାଇଗଣରେ ଲଗେଇଦେବେ, ଠିକ ଅଛି? ହଁ, ଭଲସେ ପୁରା ଲଗେଇଦେବା। ତ ଯେହେତୁ ଆମେ ବିନା ତେଲରେ ବାଇଗଣଟା ଭାଜିବା, ତ ସେଥିପାଇଁ ଏମିତି ବେସନ ଆଉ କର୍ଣ୍ଣଫ୍ଲାୱାର ସହିତ ସେ ମସଲାଟା ମାନେ ଭଲ ଭାବରେ ମିଶି ନେବା, ଠିକ ଅଛି? ଏମିତି କରିକି ଆମେ ସବୁ ବାଇଗଣ ରଖିଦେବା। ତ ଏଇଠି ଦେଖିପାରୁଥିବେ, ମୁଁ ସବୁ ମସଲା ଲଗେଇ ଦେଇଛି, ଆଉ ଆମର ଏତିକ ମସଲା ବେଶୀ ହେଇଛି, ଦେଖିପାରୁଥିବେ। ତ ଏବେ ବାଇଗଣ ବିନା ତେଲରେ ଭାଜିବା। ହଁ, ତ ଏବେ ଆମେ ବାଇଗଣଟା ଭାଜିବା। ଆଉ ଦେଖିପାରୁଥିବେ, ବାଇଗଣଟା ମାନେ ଯେହେତୁ ଉଦା ଟିକେ ଥିଲା, ମାନେ ଦି ସାଇଡର କେମିତି ହେଇଯାଇଛି ପୁରା ଉଦା, ମାନେ ମସଲାଟା ଦେଇ ଦେଇଥିଲେ ପୁରା ଉଦା ହେଇଯାଇଛି। ଆଉ ତାବା ବି ଆମର ଏଠି ଗରମ ହେଇଗଲାଣି, ଏବେ ଆମେ ବାଇଗଣଟା ପକେଇବା ତାବାରେ। ଯେହେତୁ ମସଲାଟା ଦିଆଯାଇଛି, ତ ଜମା ବି ତେଲ ଦରକାର ନାହିଁ, ଠିକ ଅଛି। ଆଉ ଏଠି ମୁଁ ହାଲକା ଟିକେ ଖାଲି ପାଣି ଦେଇ ଦଉଛି। ଛିଞ୍ଚି ଛିଞ୍ଚି। ପାଣି ଦରକାର ନା? ହଁ, ଆଉ ଏଇଟା ଢାଙ୍କିକି ଆମେ ରଖିଦେବା। ତ ବାଇଗଣଟା ଏଠି ଆମର ଗୋଟେ ପଟ ହେଇଗଲାନି, ଏବେ ଉଲ୍ଟି ନେବା ଟିକେ। ତ ଏଇଠି ଦେଖିପାରୁଥିବେ, ବାଇଗଣଟା ଆମେ ବିନା ତେଲରେ ଭାଜିଛେ ଆଉ ଜମା ବି କଢ଼େଇରେ ଲାଗୁନାହିଁ। ଆଉ ଥରେ ପାଣି ଟିକେ ଛିଞ୍ଚି ଦେବା, ତାପରେ ଢାଙ୍କିଦେବା। ଆଉ ଦେଖିପାରୁଥିବେ, ଏଇଠି ଗୋଟେ ବୁନ୍ଦା ବି ତେଲ ଆମର ପଡ଼ିନାହିଁ ଏଥିରେ ବାଇଗଣର। କେତେ ସୁନ୍ଦର ଆମର ବାଇଗଣ ଭଜାଟା ହଉଛି। ତ ଏଠି ଆମର ବିନା ତେଲରେ ବାଇଗଣ ଭଜାଟା ପୁରା ରେଡି ହେଇଯାଇଛି। ହଁ। ତ ଏବେ କାଢି ନେବା। ଆଉ କେତେ ସୁନ୍ଦର ଦେଖାଯାଉଛି ଦେଖିପାରୁଥିବେ, ବିନା ତେଲରେ ବାଇଗଣ ଭଜା ହେଇଛି, ଜମା ବି ଜଣା ପଡୁନାହିଁ। ତ ଏମିତି କରିକି ଆଉ ବାକି ବାଇଗଣ ଗୁଡାକ ଆମେ ଭାଜି ନେବା। ତ ଏଠି ଆମର ସେକେଣ୍ଡ ଥର ବି ବାଇଗଣଟା ଭାଜି ଯାଇଛି, ଦେଖିପାରୁଥିବେ। ହଁ, ଆଉ ଦେଖିପାରୁଥିବେ, ଆରାମସେ ପୁରା ଭାଜି ଯାଇଛି, ଜମା ବି ଟେନସନ ନାହିଁ। ଆରାମସେ ଉଠି ଯାଉଛି ତାୱାରେ ବି, ଦେଖିପାରୁଥିବେ। ତ ଏମିତି କରି ଟିକେ ଉଲ୍ଟି ଦେବେ, ମାନେ ଦି ସାଇଡରୁ ଯେମିତି ଭଲସେ ହବ ବାଇଗଣଟା। ହଁ। ଆଉ ଏଇ ସବୁ ବାଇଗଣ ଦେଖିପାରୁଥିବେ, ମାନେ ଜଣା ପଡୁଛି ଯେମିତି ତେଲରେ ଭଜା ଯାଇଛି। ହଁ, ତ ଆମର ବାଇଗଣଟା ଗୋଟେ ସାଇଡ ହେଇଯାଇଛି, ଆଉ ଏବେ ଆମେ ପାଣି ପକେଇବା। ତ ଏବେ ଆମର ବାଇଗଣଟା ପୁରା ହେଇଯାଇଛି, ଏବେ ଆମେ କାଢି ନେବା। ଆଉ ଦେଖିପାରୁଥିବେ, ପାଣିରେ କେତେ ସୁନ୍ଦର ବାଇଗଣଟା ଭାଜି ଯାଇଛି ଆମର। ହଁ, ପୁରା ମାନେ ସିଝି ଯାଇଛି ବାଇଗଣ। ତ ଏବେ ସବୁ ବାଇଗଣ ଆମେ କାଢି ନେବା। ଆଉ ଦେଖିପାରୁଥିବେ, ଏଇଠି ଆମର ବିନା ତେଲର ବାଇଗଣ ଭଜାଟା କେତେ ସୁନ୍ଦର ହେଇଛି, ମାନେ ପାଣିରେ ଭଜା ଯାଇଛି ବାଇଗଣଟା। ତ ଏଇଠି ଦେଖିପାରୁଥିବେ, ବିନା ତେଲରେ ମାନେ ପାଣିରେ ଆମେ ବାଇଗଣଟା ଭାଜିଛେ, କେହି ବି ଦେଖିକି କହିପାରିବେନି। ଦେଖିପାରୁଥିବେ, କେତେ ସୁନ୍ଦର ପୁରା ଦେଖାଯାଉଛି, ଜଣା ପଡୁଛି ଯେମିତି ତେଲରେ ଭଜା ଯାଇଛି। ପୁରା ସିଝିଛି ଭଲସେ ପୁରା। ଦେଖିପାରୁଥିବେ, କେତେ ସୁନ୍ଦର ଆମର ବାଇଗଣ ଭଜାଟା ହେଇଛି। ତ ବିନା ତେଲରେ ଦେଖିପାରୁଥିବେ, କେତେ ସୁନ୍ଦର ବାଇଗଣ ଭଜାଟା ଆମର ହେଇଛି। ପୁରା ସିଝି ଯାଇଛି ଏକାଥରେ। ତ ଏବେ ବାଇଗଣ ଭଜା ଟେଷ୍ଟ କରିବା, ଦେଖିବା ୟାର ଟେଷ୍ଟ କେମିତି ହେଇଛି, ମାନେ ବିନା ତେଲରେ କେମିତି ଟେଷ୍ଟ ଲାଗୁଛି ଦେଖିବା। ହଁ। ଖା ଗୋଟେ। ପୁରା ଭଲସେ ପୁରା ବାଇଗଣଟା ହେଇଛି। ତେଲରେ ଭାଜିଲେ ବି ଏମିତି ହୁଏନି, ପୁରା ବଢିଆ ରକମକା ଟେଷ୍ଟ ହେଇଛି। ଆଉ ଏଇଟା ପଖାଳ ସହିତ ପୁରା ବେଷ୍ଟ। ତ ଥାଉ, ଆଜିକାର ଭିଡିଓ ଏତିକି ଥିଲା। ଆପଣମାନେ ଲାଇକ୍ କରନ୍ତୁ, ଚ୍ୟାନେଲକୁ ଯଦି ନୂଆ ଆସିଥିବେ ତାହେଲେ ସବସ୍କ୍ରାଇବ କରନ୍ତୁ। ରହୁଛି, ବାଏ। ରହୁଛି, ବାଏ।